ཡ་ཀ་ས་ཇུ། ཏེ་ནེ་ང་དང་ཡང་དེ་རིང་ཏེ་ནེ་ཡང་ནང་པའི་ཆོས་སྐུལ་ཚོགས་པའི་ནང་ཏེ་ནེ་མདང་ངི་བར་དོའི་ཏེ་ནེ་ང་དང་འཛིན་གྲྭ་ཡང་ན་ཀ་ལཱས་ཙོགས་པོ་ཡང་ང་དང་ཞུ་ཅེས་ཅོ་ན་འོ་ད་མདང་ཅི་ཡོད་ཀྱག་ཟེར་ན་འོ་ད་མདང་ང་དང་ཏེ་ནེ་ད་ང་ཏིའི་ཏེ་ནེ་གཟུགས་པོའི་ང་དང་ཐིམ་རིམ་ཚང་མ་ཀ་བ་ཏེ་ནེ་ང་དང་རླུང་ལྔ་ཡོད་ཀྱག། ཡང་ཏེ་བོ་ང་དང་ཙ་པིག་སྐྱར་གསོ་ཙོགས་ཤིག་མཛད་ན་འོ་ད་ཏེ་ནེ་ང་དང་མདང་ཕྱིའི་འབྱུང་བ་ལྔ་དང་ནང་གི་འབྱུང་བ་ལྔ་ཏེ་ནེ་ཐིམ་ས་དང་མཉམ་པོ་མཉམ་པོ་ཏེ་ནེ་ང་ཏིའི་གཟུགས་པོའི་ནང་ང་གནས་ཀ་ནེ་ཏེ་ནེ་རླུང་ལྔ་པོ་ཀ་བོ་ཏེ་ནེ་འདེགས་བྱེད་ཀྱི་རླུང་ཞུ་ཁན་དང་མདངས་སྐྱེད་པའི་རླུང་ཞུ་ཁན་དང་ཏེ་ནེ་མདངས་སྙིང་བཅད་པའི་རླུང་ཞུ་ཁན་དང་ཏེ་ནེ་སྨིན་པའི་མེ་རླུང་ཞུ་ན་ཡ་མེ་རླུང་ཁོ་རང་ཏེ་ནེ་སྐལ་པ་ལས་ཀྱི་རླུང་ཟེར་ཏེ་ཡ་ལས་ཀྱི་རླུང་ཞུ་ནོག་ཡ་སྐལ་པ་ལས་ཀྱི་རླུང་ཞུ་ཁན་བོ་ལྔ་བོ་ཏེ་ནེ་ང་དང་ཕི་ལོག་ག་བིངས་སྐྱོད་ད་ཅིག་ནང་འོ་ད་ང་ཏིའི་གཟུགས་པོའི་ནང་ཁུག་གི་འོ་ཏེ་རླུང་ཏེ་གུན་ཕི་ལོག་ག་ང་དང་བིང་ངི་དུས་སུ་ཏེ་ནེ་ང་དང་ལུས་སི་ནང་གཟུགས་པོའི་ནང་ཡོད་ཁན་ནི་ཏེ་ནེ་རྩ་ཕྲན་རྩ་ཙོགས་པོ་ཏེ་ནེ་720000 ཙོགས་ཤིག་ཡོད་ཀྱག། འོ་ཏེ་ནང་ཁུག་ག་ཏེ་རླུང་ཚང་མ་རྒྱུད་ཀྱག་པ་ལེ། ཏེ་ནང་རྒྱུག་གི་ཀྱག་པ། ཏེ་རྒྱུག་ཁན་ནི་ཏེ་ནེ་ཅི་ག་འོ་ང་དང་འགག་སོང་ཏེ་ནང་འོ་ད་ཁྲག་ཚང་མ་ཏེ་ནེ་སྲོག་རྩའི་ཀ་ཧྲིལ་བསྡུ་ས་ཅིག་ནང་འོ་ད་ཏེ་ཀ་ནེ་ཏེ་ནེ་ང་དང་ད་ནང་ངི་རྟགས་དང་ཕྱིའི་རྟགས། ནང་ངི་རྟགས་པོ་ས་ཆུ་ཨ་ཐིམ་ཆུ་མེ་ཐིམ་མེ་རླུང་ཨ་ཐིམ་རླུང་ནམ་མཁའ་ཐིམ་ཟེར་ཏེ་འོ་ཟུག་ཤིག་ག་ཏེ་ནེ་ང་དང་ཞུ་སྲོལ་ཡོད་ཀྱག། འོ་ད་ཏེ་འོ་ནེ་ན་མདང་ངི་ཅི་ག་ཞུས། འོ་ད་ཏེ་ཀ་ནེ་ཡང་དེ་རིང་ང་དང་ཏེ་ནེ་འཕྲོས་གཏུགས་ཏེ་ད་བདེན་པའི་མ་ཏེ་ནེ་རྩ་ཆེན་མོ་ཞིག་ཏེ་ནེ་ང་དང་ད་ཕུང་པོ་ལྔ་ཞུ་ཁན་ཅིག་ཡོད་དེ་ནོག་པ། ང་དང་མ་ནེ་གཟུགས་པོ་ཁོ་རང་བོ་ཏེ་ནེ་ང་དང་ཕུང་པོ་ལྔ་གྲུབ་ཅེས་དང་། འོ་ཏེ་ནེ་མདང་ང་དང་ཏེ་ནེ་ས་ཆུ་མེ་རླུང་ནམ་མཁའ་ཚང་ཀ་ཁམས་ལྔ་གྲུབ་ཅེས་དང་། འོ་ད་ཏེ་ཀ་བོ་ཏེ་ནེ་ཕུང་པོ་ལྔ་བོ་ཏེ་ནེ་ང་དང་ཅི་ཨིན་ཀྱག་ཞུ་ན་འོ་ད་ཏེ་ནེ་གཟུགས་ཀྱི་ཕུང་པོ། ཏེ་ནེ་ཚོར་བའི་ཕུང་པོ། ཏེ་ནེ་འདུ་ཤེས་ཀྱི་ཕུང་པོ། ཏེ་ནེ་འདུ་བྱེད་ཀྱི་ཕུང་པོ། ཏེ་ནེ་རྣམ་པར་ཤེས་པའི་ཕུང་པོ་ལྔ་ཞུས་ཏེ་ཏེ་ནེ་ང་དང་ཏེ་ཟུག་ག་ང་དང་གྲུབ་པའི་ཀྱག་འོ་ད་ལེ། འོ་ད་ཏེ་གྲུབ་པའི་དུས་ལ་ཡང་ཏེ་ནེ་ང་དང་དག་ས་གཟུགས་ཀྱི་ཕུང་པོ་ཞུ་ནོག་ད་ང་དང་ལེ་ཧ་ལ་ལེ། གཟུགས་ཀྱི་ཕུང་པོ་ད་ཨིང་ལིཤ་གུན་ནེ་ང་དང་five forms ཟེར་ཏེ་five aggregate forms ཞུས་ཏེ་ཏེ་ཟུག་ག་ཞུ་བ་ནོག་པ། ད་སྐྱོད་པ་སང་འོ་ཏེ་ཏེ་ནེ་ང་དང་ཕུང་པོ་ལྔ་བོ་ཏེ་ནེ་གཟུགས་ཀྱི་ཕུང་པོ་ཧ་ལ་ད་ང་དང་མདང་ཏེ་ཀ་ནེ་འཕྲོས་གཏུགས་ཏེ་ང་དང་ཙ་པིག་ཞིག་ཞུ་ན་འོ་ད་གཟུགས་ཀྱི་ཕུང་པོ་བོ་གཟུགས་ཀྱི་ཕུང་པོ་ང་དང་ཉམས་སྐྱོད་ད་ཅིག་ནང་ཧ་ལ་ལེ། ད་ཏེ་བོ་བདེན་པའི་ཉམས་སིན་ཉམས་སིན་ཉམས་སིན་ཆ་ཅིག་ནང་འོ་ད་གཟུགས་ཀྱི་ཕུང་པོ་བོ་ཏེ་དུས་སུ་ཏེ་ནེ་ང་དང་ཅི་ཆེ་ཀྱག་གཟུགས་ཀྱི་ཕུང་པོ་ཉམས་ཟ་ནེ་ཏེ་ནེ་ང་དང་སའི་རང་བཞིན་ཨིན་ནོག་པ་ལེ། གཟུགས་ཀྱི་ཕུང་པོ་སའི་རང་བཞིན་ཨིན་ཀྱག་པ། སའི་རང་བཞིན་ཨིན་ཁན་བོ་ད་ང་དང་ས་ས་ཞུ་ཅེས་དོན་དག་པོ་ཡང་མདང་ང་དང་ཞུ་ས་ཞུ་ཁན་བོ་ཕི་ལོག་གི་ས་ཙོགས་ལ་ཞུ་བ་མེད་ཀྱག། ཏེ་ནེ་ང་དང་ཤ་དང་ཁྲག་དང་ཏེ་ནེ་ང་དང་རུས་པ་ཁྲག་མ་ནོག་ད་ཤ་དང་རུས་པ་དང་ཏེ་ནེ་ཁྲག་པའི་རིགས་པོ་ཚང་མ་ལ་ཏེ་ནེ་ང་དང་གཟུགས་ཕུང་གྲུབ་པ་ནོག་པ། ཏེ་གཟུགས་ཕུང་མེ་འོ་ཏེ་བོའི་བཞག་སྟེ་ཏེ་ནེ་ས་བོ་འོ་ཏེ་སའི་རང་བཞིན་ཙོགས་པོ་ཤ་ཨིན་ཀྱག། ཤ་དང་རུས་ད་ཏེ་བོ་ཅི་ཡ་ཐིམ་སྲིད་ཀྱག་ཟེར་ན་ཏེ་ནེ་ང་དང་ཆུའི་ནང་ཐིམ་ཚུལ་ཡོད་ཀྱག། འོ་ད་ཏེ་ཟ་ནེ་ས་ཆུའི་ནང་ཐིམ་ཟ་ནེ་ཏེ་ནེ་ཅི་ཡོད་ཀྱག་ཟེར་ན། སའི་ནུས་པ་ཙོགས་པོ་ང་དང་སའི་ནུས་པ་ཟེར་ན་ཤའི་ནུས་པ་ནོག་པ་ལེ། ད་ཤའི་ནུས་པ་ཙོགས་པོ་པ་ཆུང་ཆེད་ཀྱག་ལ་ལེ། ཏེ་དུས་སུ་ཏེ་ནེ་ཆུའི་ནུས་པ་ཙོགས་པོ་ཆེ་ཡ་གྱུར་རེད་ཀྱག། འོ་སྐྱོད་ཚ་ལེ། ཀ་བོ་གཟུགས་ཀྱི་ཕུང་པོ་བོ་ང་དང་པ་ཉམས་ཏེ་ད་ང་དང་ཉམས་ཟེར་ན་འགག་སིན་འགག་སིན་པ་ད་ཤེད་མེད་ཆེན་མ་ནེ་ཐུར་དུ་ཐུར་དུ་ཐུར་དུ་བབས་སིན་བབས་སིན་བབས་སིན་ཆ་ཅིག་ན་འོ་ད་ཏེ་ནེ་ཏེ་དུས་སུ་ཏེ་ནེ་ང་དང་རྟགས་ཙོགས་པོ་ས་བོ་ཆུ་བོ་ཐིམ་སྲིད་ཀྱག། ཏེ་དུས་སུ་སའི་ནུས་པ་ཙོགས་པོ་སའི་ཏེ་ནེ་ང་དང་ཤུགས་ཙོགས་པོ་མ་ཆུང་ཙོགས་ཏེ་ཏེ་ནེ་ཆུའི་ནུས་པ་ཙོགས་པོ་ཏེ་ཆེ་གྱུར་ཀྱག་མོལ་ལ་ནོག་ད། འོ་ན་ཙོགས་ལ་ད་ང་དང་ཏེ་བོ་མོལ་ལ་ནོག་དག་ས་ང་དང་ཅི་ཞུ་ཆོག་ད་གཟུགས་ཀྱི་ཕུང་པོ་ཨིན་ནོག་པ་ལེ། ད་གཟུགས་ཀྱི་ཕུང་པོ་བ་ཏེ་ནེ་དག་ས་ང་དང་རྒྱལ་བ་རིགས་ལྔའི་ནང་ནེ་ཏེ་ནེ་གཟུགས་ཀྱི་ཕུང་པོ་བོ་གཟུགས་ཀྱི་ཕུང་པོ་བོ་ང་དང་གཟུགས་ཀྱི་ཕུང་པོའི་ཏེ་ནེ་ང་དང་རྣམ་པ་ཧ་ལ་རྣམ་པ་ཙོགས་པོ་བརྟག་ཆ་ཅིག་ནང་བརྟག་པའི་བརྟག་ཆ་གཟུགས་ཕུང་གྲུབ་ཅེས་པོ་བརྟག་ཆ་ཅིག་པད་ཀླི་ཡར་སྐྱོད་ད་ཅིག། ང་དང་ མེད་ཁན་སྐྱོད་ད་ཅིག། ང་ཏང་ཞུ་ན་བི་ཤུད་ཞུ་ཤེས་མེད་ན་ང་ཏང་སཾསྐྲྀཏ་ཀུན་ནི་བི་ཤུད་ཤུད་བི་ཤུད་ཧ་ལ་ཤུད་ཤུད་སྐྱོད་ད་ཅིག་ནང་བི་ཤུད་སྐྱོད་ད་ཅིག་ནང་ཏེ་ཏེ་ཟ་ནེ་ཏེ་ནེ་ང་ཏང་ང་ད་ཨི་ཡོག་ནེ་ང་ཏང་ཡང་ཁུག་པ་ལྔ་ཁུག་པ་ལྔ་ཐིམ་ཚུལ་དང་ཡེ་ཤེས་ལྔ་འཆར་ཚུལ་ཟེར་ཁན་ཅིག་ཡོད་ཀྱག། ཏེ་ཟ་ནེ་ཏེ་ནེ་ང་ཏང་ཡེ་ཤེས་ལྔ་ཙོགས་པོ་ད་ང་ཏང་སྟིང་ནེ་ཞུ་ཨི་ཟུག་མེ་ལོང་ངི་མེ་ལོང་ལྟ་བུའི་ཡེ་ཤེས་ང་ཏང་འཆར་རེད་ཀྱག་པ། འོ་ད་འོ་ཏེ་གཟུགས་ཀྱི་ཕུང་པོའི་གཟུགས་ཀྱི་ཕུང་པོ་པ་གཟུགས་པོའི་ཕུང་པོའི་རྣམ་པར་དག་པ་པ་ཁོ་རང་དག་ཆ་ཅིག་ན་དག་ཆ་ཙོགས་པོ་དག་ཆ་ཅིག་ན་འོ་ད་ཏེ་ཟ་ནེ་ཏེ་ནེ་ང་ཏང་ང་ཏེ་ནེ་དག་ས་ང་ཏང་ཤར་གྱི་ཏེ་ནེ་རྒྱལ་བ་ཀ་བོ་ཏེ་ནེ་ང་ཏང་རྡོ་རྗེ་སེམས་དཔའ་ཞུ་ནང་ཡ་ཤར་མི་བསྐྱོད་པ་ཞུ་ནང་ཏེ་ནེ་རྡོ་རྗེ་རིགས་ཟེར་ནོག་པ་ལེ། ཏེ་ནེ་ཁོང་ང་ཏང་འཁྲུངས་སེད་ཀྱག། འཁྲུངས་ས་ཅིག་ནང་འོ་ད་ཁོང་ཏེ་ནེ་སྐུ་མདོག་པོ་ཏེ་ནེ་མཐིང་ཀ་གནམ་མི་མདོག། ཏེ་ནེ་ཕྱག་ག་རྡོ་རྗེ་དང་དྲིལ་བུ་བསྣམས་ཏེ། ཏེ་ནེ་ཁོང་ཏེ་ནེ་སྐུ་གསུང་ཐུགས་ཡོན་ཏན་ཕྲིན་ལས་སང་ནེ་ཏེ་ནེ་ཐུགས་མཆོག་གི་ནོག་ལེ། ཐུགས་ཀྱི་མཆོག་གི་ནོག་ལེ། ཐུགས་ཀྱི་མཆོག་ཏེ་ནེ་རྡོ་རྗེ་སེམས་དཔའ་བཞུགས་ཏེ་ནོག། ཏེ་ནེ་ཁོང་ལ་ཕྱག་འཚལ་ཞུས་ཏེ་ད་འོ་ཟུག་ག་ང་ཏང་གཟུགས་ཀྱི་ཕུང་པོ་ལ་ང་ཏང་ཏེ་ནེ་གཟུགས་ཀྱི་ཕུང་པོ་རྣམ་པར་དག་ན་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་འོ་ད་ཏེ་ནེ་རྡོ་རྗེ་སེམས་དཔའི་ངོ་བོར་གྱུར་རེད་ཀྱག། འོ་ད་ཏེ་ན་ཙོགས་ལ་ང་ཏང་ཚོར་བའི་ཕུང་པོའི་ཧ་ལ་ཚོར་བའི་ཕུང་པོའི་རྣམ་པར་དག་ན་ཏེ་ནེ་ང་ཏང་ཏེ་ནེ་རྒྱལ་བ་རིན་ཆེན་འབྱུང་ལྡན་གྱི་ངོ་བོར་ང་ཏང་ད་སངས་རྒྱས་ཤེས་སི་ང་ཏང་ཏེ་ནེ་གོ་སྐབས་མང་པོ་ཡོང་བ་ཀྱག། འོ་ད་ཏེ་ན་ཙོགས་ལ་ང་ཏང་འདུ་ཤེས་ཀྱི་ཕུང་པོའི་ཏེ་ནེ་ང་ཏང་ངོ་བོར་ཏེ་ནེ་རྣམ་པ་འདུ་ཤེས་ཀྱི་ཕུང་པོའི་རྣམ་པར་དག་པའི་དག་ཆ་རྣམ་པར་དག་ཆ་ན་ཀ་ཏོ་ཏེ་ནེ་གསུང་གི་མཆོག་གི་ནོག་པ་ད་ལེ། དག་ས་ང་ཏང་ཚོར་བའི་ཕུང་པོ་ཚོར་བའི་ཕུང་པོའི་རྣམ་པར་དག་པའི་ཏེ་ནེ་དག་ཆ་བ་ང་ཏང་རིན་ཆེན་འབྱུང་ལྡན་ཏེ་ནེ་རྒྱལ་བ་རིན་ཆེན་འབྱུང་ལྡན་གྱི་ངོ་བོར་ང་ཏང་གྱུར་རེད་ཀྱག་པ། ཏེ་དུས་སུ་ཏེ་ནེ་རྒྱལ་བ་རིན་ཆེན་འབྱུང་ལྡན་པོ་ཏེ་ནེ་ང་ཏང་སྐུ་གསུང་ཐུགས་ཡོན་ཏན་ཕྲིན་ལས་སང་ནེ་ཏེ་ནེ་ཡོན་ཏན་གྱི་ཏེ་ནེ་མཆོག་ཡིན་ཀྱག། ཏེ་ན་ཙོགས་ལ་ཏེ་ནེ་ང་ཏང་འདུ་ཤེས་ཀྱི་རྣམ་པར་དག་པའི་ཏེ་ནེ་རྣམ་པར་དག་པའི་དག་ཆ་ཙོགས་པོ་ཏེ་ནེ་ང་ཏང་སྣང་བ་མཐའ་ཡས་ཏེ་ནེ་ཡང་ན་ཏེ་ནེ་ནུབ་སྣང་བ་མཐའ་ཡས་ཀྱི་ངོ་བོར་ང་ཏང་སངས་རྒྱས་ཤེས་སི་གོ་སྐབས་ཙོགས་པོ་ཡོད་ཀྱག་པ། ཏེ་ནེ་ཁོང་སྐུ་གསུང་ཐུགས་ཡོན་ཏན་ཡང་ནེ་ཏེ་ནེ་གསུང་གི་མཆོག་ཡིན་ཀྱག། ཏེ་ན་ཙོགས་ལ་ཏེ་ནེ་འདུ་བྱེད་ཀྱི་ཕུང་པོའི་ཏེ་ནེ་རྣམ་པར་དག་ཆ་ན་འདུ་བྱེད་ཀྱི་ཕུང་པོ་ཧ་ལ་རྣམ་པར་དག་པའི་དག་ཆ་རྣམ་པར་དག་ཟེར་ཅེས་དོན་དག་པོ་མ་ནེ་ཁོ་རང་འདུ་བྱེད་ཀྱི་ཕུང་པོ་རང་བཞིན་གཙང་ཞིང་དག་པ་ཏེ་ནེ་ང་ཏང་ཤུད་གྱུར་ན་ཀི་ལིར་གྱུར་ན་ཏེ་ནེ་རྒྱལ་བ་ལྔའི་ཡང་ནེ་ཏེ་ནེ་ང་རེ་ཅང་དོན་ཡོད་གྲུབ་པ་ཀ་ཅང་དོན་ཡོད་གྲུབ་པའི་ངོ་བོར་ང་ཏང་སངས་རྒྱས་ཤེས་སི་གོ་སྐབས་མ་མང་པོ་ཡོད་ཀྱག་པ། ཁོང་ཏེ་ནེ་སྐུ་གསུང་ཐུགས་ཡོན་ཏན་ཕྲིན་ལས་ཡང་ནེ་ཏེ་ནེ་ཕྲིན་ལས་ཀྱི་མཆོག་གི་ནོག་ཞུ་བ་ནོག། ཏེ་ན་ཙོགས་པ་ཏེ་ནེ་རྣམ་པར་ཤེས་པའི་ཕུང་པོ་ཧ་ལ་རྣམ་ཤེས་ཀྱི་ཕུང་པོའི་རྣམ་པར་དག་ཆ་ན་ཏེ་ཟ་ནེ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཏེ་ནེ་རྒྱལ་བ་རྣམ་པར་སྣང་མཛད་ཀྱི་ངོ་བོར་ང་ཏང་སངས་རྒྱས་ཤེས་སི་ཏེ་ནེ་ང་ཏང་གོ་སྐབས་ཙོགས་ཡོད་དོག། ཏེ་ནེ་ཁོང་ཏེ་ནེ་སྐུའི་མཆོག་ཡིན་ཀྱག། སྐྱོད་པ་སང་འོ་ཟུག་ཡོད་དོག། འོ་ད་འི་རྒྱལ་བ་རིན་གཟུགས་ཀྱི་ཕུང་པོའི་དག་པའི་དག་ཆའི་ཏེ་ནེ་ཁ་བདེ་བ་ཏེ་ནེ་ང་ཏང་ད་རྣམ་པར་དག་པའི་དག་ཆ་ཙོགས་པ་ཏེ་ནེ་ཡེ་ཤེས་སྤྱི་འཁྲུངས་སེད་ཀྱག། ཏེ་ན་ཙོགས་ལ་ང་ཏང་ཚོར་བའི་ཕུང་པོའི་ཏེ་ནེ་རྣམ་པར་དག་པའི་དག་ཆ་བ་ཀ་ཡང་ཡེ་ཤེས་ལྔ་ཡོད་ཀྱག་པ། ཀ་ཡེ་ཤེས་ལྔ་འཁྲུངས་སེད་ཀྱག། ཏེ་བོ་ཏེ་ནེ་དག་ས་ང་ཏང་ཁུག་པ་ང་ཏང་ཡེ་ཤེས་ལྔ་ཞུ་ཁན་བེ་ན་ཏེ་བོ་ཏེ་ནེ་གསལ་པོ་ཅོས་ཏེ་ང་ཏང་ཡོང་ང་ནོག་ཧ་ལ་ལེ། སྐྱོད་པ་ད་དག་ས་འི་ཀ་ང་ཏང་ཏེ་ནེ་གཟུགས་ཀྱི་ཕུང་པོ་ཉམས་ས་ཅིག་ནང་ཏེ་ནེ་ཏེ་ཟ་ནེ་ང་ཏང་ས་ཆུ་ཨ་ཐིམ་ཧ་ལ་ས་ཆུ་ཨ་ཐིམ་སྟེ་ཏེ་ནེ་ང་ཏང་སའི་ནུས་པ་ཆུང་ང་སོང་ཆུའི་ནུས་པ་མང་ང་ཆེད་ཀྱག། ཏེ་ནེ་ཚོར་བའི་ཕུང་པོའི་ཏེ་ནེ་ང་ཏང་ཚོར་བའི་ཕུང་པོ་ཏེ་ནེ་ཉམས་ཟིན་ཆ་ཅིག་ནང་ཧ་ལ་ཚོར་བ་ཟེར་ན་ང་ཏང་ཕི་ལིངས་ལ་ཞུ་ཆོག་པ་ལེ། གཟུགས་ཀྱི་ཕུང་པོ་ཏེ་ནེ་ང་ཏང་ཨེག་རི་གེཊ་ཕོརམ་ཨེག་རི་གེཊ་ཨོཕ་ཕོརམ་པ་ཞུ་ནོག། ཏེ་ནེ་ཚོར་བའི་ཕུང་པོ་ཟེར་ན་ཕི་ལིང་པ་ཟེར་ནོག། ཕི་ལིང་ཟེར་ན་ང་ཏང་ད་ཚོར་བ་བདེ་བ་དང་སྡུག་བསྔལ་ང་ཏང་སེམས་མེད་ན་མྱོང་ཚོར་ཅིག་ཡོང་ཆོག་པ་ལ་འོ་ཏེ་བོ་ཡིན་ནོག། ཚོར་བའི་ཕུང་པོའི་ཏེ་ནེ་ཚོར་བའི་ཕུང་པོ་བོའི་ཏེ་ནེ་ཉམས་ཆ་ཅིག་ནང་ད་རེས་ཆུའི་ནུས་པ་བོ་ཆེན་མོ་སོང་སྟེ་མེད་ད། ད་ཆུའི་ནུས་པ་བོ་ཏེ་ནེ་མེ་ནང་ང་ཐིམ་ཤེས་སི་ཚུལ་བོ་སྟན་ན་མཛད་ཀྱག། ཏེ་ནེ་མེ་ཐིམ་ས་ཅིག་ན་ད་ཆུའི་ནུས་པ་ཆུང་སོང་སྟེ་མེའི་ནུས་པ་ཆེ་ཆེད་ཀྱག་ཞུ་བ་ནོག། འོ་ད་ཏེ་སྟིང་ནེ་ཏེ་ནེ་ང་ཏང་འདུ་ཤེས་ཀྱི་ད་གསུམ་པ་འདུ་ཤེས་ཀྱི་ཕུང་པོ་ཏེ་ནེ་ཉམས་ཆ་ཅིག་ནང་ཏེ་ནེ་ད་རེས་མེའི་ནུས་པ་ཆེན་མོ་སོང་སྟེ་མེད་ད། ཏེ་ནེ་མེའི་ནུས་པ་བོ་ཆེ་ཡ་སོང་ཆུང་ང་སོང་སྟེ་ཏེ་ནེ་ཏེ་མེ་བོ་རླུང་ངི་ནང་ཐིམ་སྲིད་ཀྱག། ཐིམ་ཚུལ་ཙོགས་པོ་ཏེ་ནེ་རླུང་གི་ནུས་པ་བོ་ཆེ་ཡ་ཆེད་ཀྱག། རླུང་ངི་ཁྱུད་ཙོགས་པོ་ཆེ་ཡ་ཆེད་ཀྱག། ཏེ་ནེ་འདུ་བྱེད་ཀྱི་ཕུང་པོ་ཏེ་ནེ་ཉམས་ཆ་ཅིག་ནང་ད་རེས་རླུང་གི་ཏེ་ནེ་ནུས་པ་ཙོགས་པོ་ཤི་པ་ད་ཤེད་ཅན་གྱུར་ཏེ་མེད་ད། ད་ རླུང་གི་ནུས་པའོ་ཆུང་སོང་སྟེ་ཏེ་ནེ་རྣམ་པར་ཤེས་པའོ་ཐིམ་སྐྱོད་དེ་ཀྱག། རྣམ་པར་ཤེས་པའོ་པ་ཏེ་ནེ་ང་ཏང་ཆེན་མོ་ཕེབས་ཏེ་ཏེ་ནེ་ཏེ་སྟིང་ནེ་རྣམ་པར་ཤེས་པའི་ཕུང་པོ་ཉམས་ཤ་ཅིག་ན་ཏེ་ནེ་རྣམ་པར་ཤེས་པའི་ཕུང་པོའང་ཏེ་ནེ་ཆུང་སོང་སྟེ་ནུས་པའོ་ཆུང་སོང་སྟེ་ཏེ་ནེ་ནམ་མཁའ་ཐིམ་སེ་ཀྱག་ཞུ་ནོག་ད་ལེ། འོ་ད་འི་ཟ་ནེ་ཏེ་ནེ་ང་ཏང་ད་འི་ཡོག་ག་ཡོང་ང་ནོག། ཏེ་ཟ་ནེ་ཏེ་ནེ་ང་ཏང་སྟོང་པ་བཞི་ཞུ་ཁན་ཅིག་ཏེ་ནེ་ང་ཏང་ཧ་གོ་གོས་སེ་ཀྱག་ལེ། ད་སྟོང་པ་བཞི་སྟོང་པ་བཞི། ཏེ་ནེ་སྟོང་པ་དང་ཤིན་ཏུ་སྟོང་པ་དང་ཆེན་པོ་སྟོང་པ་དང་ཐམས་ཅད་སྟོང་པ་ཞུ་ཁན་ཅིག་ཏེ་ནེ་ང་ཏང་ཡང་ཧ་གོ་གོས་སེ་ཀྱག། འོ་ད་འོ་ཏེ་ཟ་ནེ་ཏེ་ནེ་ང་ཏང་སྣང་བ་དང་མཆེད་པ་དང་ཐོབ་པ་ཟེར་ཏེ་སྣང་མཆེད་ཐོབ་གསུམ་ཟེར་ཏེ་ཏེ་ནེ་ཏེ་ཙོགས་ཤིག་ང་ཏང་ཏེ་ནེ་ད་ཞལ་ལྟ་ཙོགས་པོ་ང་ཏང་ཧ་གོ་གོས་ཤེས་ཤིག་མ་ཁག་ཅན་ཡོད་ཀྱག། ད་ཏེ་སང་སྔ་ལ་ཏེ་ནེ་ང་ཏང་སྟོང་པ་བཞི་ཞུས་སང་སྔ་ལ་དག་ས་ང་ཏང་ཕུང་པོ་ལྔ་ཡོད་ཀྱག་པ་ལེ། གཟུགས་ཀྱི་ཕུང་པོ་ཉམས་ན་ཏེ་ནེ་ས་ཆུ་ལ་ཐིམ་པའི་ཏེའོ་ཡང་ང་ཏང་དག་ས་གོང་དུ་ཞུས་ཁན་ནང་བཞིན་གཟུགས་ཀྱི་ཕུང་པོ་ཉམས་ཤེས་ཤིག་དང་ཏེ་ནེ་ཚོར་བའི་ཕུང་པོ་ཉམས་ཤེས་ཤིག་དང་ཏེ་ནེ་འདུ་ཤེས་ཀྱི་ཕུང་པོ་ཉམས་ཤེས་ཤིག་དང་ཏེ་ནེ་འདུ་བྱེད་ཀྱི་ཕུང་པོ་ཉམས་ཤེས་ཤིག་དང་ཏེ་ནེ་རྣམ་པར་ཤེས་པའི་ཕུང་པོ་ཉམས་ཤེས་ཡོད་ཀྱག། འོ་ད་འི་ཟ་ནེ་ཏེ་ནེ་ས་ཆུ་མེ་རླུང་རླུང་ནམ་མཁའ་ཐིམ་ཁན་ནི་ཏེ་ནེ་ལྔ་ཙོགས་པོ་འི་དོན་ཚན་ལྔ་ཙོགས་པོ་ང་ཏང་ཐུགས་རྒྱུད་ལ་མཁྱེན་གོས་སེ་ཀྱག་ཧ་ལ་ལེ། ད་ཡུ་ཏེ་ནེ་མཁྱེན་ན་འོ་ད་ཏེ་ནེ་ང་ཏང་ཐོ་རེ་གྲོངས་སེ་དུས་སུ་ཏེ་ནེ་ང་ཏང་ད་འི་ཚང་མ་ཧ་གོ་ཀྱག། ད་ཨིན་ན་ཡང་ཨིན་ན་ཡང་ཞུ་ཅེས་ཅིག་ཅི་ཡོད་ཀྱག་ཟེར་ན་ད་དག་ས་ང་ཏང་མ་ནེ་ཧོབ་གང་ཧ་ལ་ལེ། མ་ནེ་ཧུན་མེད་ལ་གྲོངས་སྐྱོད་ཁན། ཏེ་ནེ་བདེན་པའི་ཏེ་ནེ་མ་ནེ་པ་ཨེག་སི་ཌེན་གུན་ནེ་ན་མ་ནེ་ཁོ་རང་སྐད་ཅིག་མ་ནེ་མ་ནེ་པ་ད་གྲོངས་སྐྱོད་ཁན་པོ་ཚང་མ་ནག་ཐུམ་ཅོན་ཆ་ཁན་པོ་ཚང་མའི་ནང་ཏེ་ནེ་འི་ཐིམ་རིམ་ཙོགས་སེ་འི་ཅི་ག་བོ། ཐིམ་རིམ་ཙོགས་སེ་འི་ཚིར་ཁ་ཙོགས་པོ་ཏེ་ནེ་བདེན་པའི་ཁོང་ལ་ངོ་རྟོགས་ཤེས་མེད་ཧ་གོ་ཅེས་མེན་མོལ་འདུག་ག་ལེ། འོ་ཏེ་ནང་དག་ས་ང་ཏང་ཏེ་ནེ་བར་གཅོད་ཟེར་ཏེ་ད་ལེ་བར་དུ་གཅོད་བཏང་སྟེ་བར་གཅོད་ལ་མོལ་ཏེ་ཏེ་ནེ་མ་ནེ་གཞུང་ངི་ནང་ང་ཏང་པ་ད་ཧུན་མེད་ལ་གྲོངས་སྐྱོད་ཁན་ཧུན་མེད་ལ་མ་ནེ་པ་ཏ་ར་ར་ཏར་འགྲུལ་ལེ་སྐྱིལ་ཏ་ར་ར་ཏར་པ་བང་ཏང་སྐྱིལ་ན་མ་ནེ་ཧོབ་གང་ལ་འི་ཁོའི་ས་ཆུ་མེ་རླུང་ང་ཐིམ་ཅེས་ཏེ་ནེ་གཟུགས་ཀྱི་ཕུང་པོ་ཚོར་བའི་ཕུང་པོ་འདུ་བྱེད་ཀྱི་ཕུང་པོ་འདུ་ཤེས་ཀྱི་རྣམ་པར་ཤེས་པའི་ཕུང་པོ་ཚང་མ་ཉམས་ཀ་ནེ་འི་ཉམས་ཚང་མ་ང་ཏང་ཧ་མ་གོ་ཧ་མ་གོ་ཟ་ནེ་པ་ཏར་པ་ན་ང་ཏང་ཏེ་དུས་སུ་ཏེ་ནེ་འོ་ཏེ་ཟ་ནེ་དག་ས་ང་ཏང་མང་ཆེ་ཏེ་གསུང་ང་མཛད་འདུག། ད་ཡུ་ཡང་ང་ལའང་ཡང་ཏེ་ནེ་ང་དྲིན་ཅན་རྩ་བའི་བླ་མ་མང་པོ་ནེ་གསུང་ང་མཛད་དེ་ཡང་ཕྱག་དཔེ་ནེ་ཡོད་དེ་ནོག། ཏེ་ནེ་འོ་ཏེ་པ་ཁོ་རང་མ་ནེ་ཅང་ཁོ་རང་ཅི་ག་མེད་པ་ཧ་ལ་ལེ། ད་ཟུར་མོ་ཞིག་ཡང་མེད། ཏེ་ནེ་མ་ནེ་པ་ཁོ་རང་ང་ཏང་ཟེར་ན་ཁམས་བདེ་པ་མཁྲེགས་པོ་ཡོད་དེ་དུས་ལ་མ་ནེ་ང་ཏང་ད་ཨིན་ན་ཟུ་ན་ང་ཏང་ཨ་ཅ་ནག་ཟེར་ཅེས་མ་ནེ་ས་ཌན་ལི་པ་ཁོ་རང་ཧུན་མེད་ལ་མ་ནེ་པ་གྲོངས་སྐྱོད་ཁན་ཚང་མ་ད་ཏེ་ཚང་མ་དང་དེ་རིང་ང་ཏང་ཟེར་ན། པ་པ་ཇ་ཙོགས་སེ་ན་བུད་སོང་སྟེ་ཇ་ལ་མེ་ཞེ་ན་ཙོགས་ཏེ་ནེ་ང་ཏང་དག་ས་ད་པ་ཏེ་གནམ་གྲུ་དང་ཏེ་ནེ་ས་གྲུ་དང་ཏེ་ནེ་མ་ནེ་ཡོང་ཅེས་མེད་ན་ཏེ་ནེ་དག་ས་ང་ཏང་མོ་ཊོར་ཚང་མ་ཤུགས་ཅན་ལ་འགྲུལ་ཟ་ནེ་ཏེ་ནེ་པ་ཁོ་རང་ངོ་ན་མ་ནེ་རྩེ་གཅིག་གཉིས་ལ་མ་ནེ་ལོག་ཅོན་ཆ་ཁན་པོ་ཚང་མ་ལ་ཏེ་ནེ་ཏེ་ཟ་ནེ་ཏེ་ནེ་ཨོན་ད་སྤོཊ་ཞུ་ཅེས་མེད་ན་འོ་ད་ཏེ་དུས་སུ་ཏེ་ནེ་འི་ཐིམ་རིམ་ཚང་མ་ཏེ་ནེ་བདེན་པའི་ད་ཏེ་ཙམ་ངོ་རྟོགས་ས་མ་ནོག་མོལ་ཏེ་ཏེ་ཟ་ནེ་ཏེ་ནེ་འི་ཚང་མ་ཧ་གོ་བ་མེད་མོལ་འདུག་བ། ཏེ་ནེ་ཁོ་འོ་ཐིམ་རིམ་མི་ཅི་ག་ཚང་མ་ཚིར་ཁ་ཙོགས་པོ་ཚང་མ་ཏེ་ནེ་ང་ཏང་རིག་པའི་རྩལ་ལི་ཀ་ཁྱོང་ཅེས་པོ་མ་དཀགས་པོ་ཨིན་ཀྱག་ཞུ་བ་ནོག་ད། ད་ཅི་ནང་མེད་ནང་ཏེ་ནེ་འོ་ཏེ་འོ་ལ་ཏེ་ནེ་ང་ཏང་དག་ས་བར་གཅོད་ཞུ་ཁན་དང་དུག་མང་པོ་ཞིག་ཞུ་ཅེས་སི་ཚེ་ཞིག་ཡོང་འདུག། ད་གང་ཨིན་ནང་ཧ་ལ་ལེ། ད་ཏེ་འོ་ཏེ་ནེ་བདེན་པའི་མ་ཡང་སལ་སལ་མཛད་དེ་མ་ནེ་ཡང་ཅི་ག་མེད་ཀྱག། ཨིན་ནའང་འོ་ཏེ་ཐིམ་རིམ་མི་དགོས་པ་ཚང་མ་ཏེ་ཟུག་ག་ང་ཏང་མ་དཀགས་པོ་ཙོགས་ཤིག་ཨིན་ནོག་གསུང་ང་མཛད་འདུག་ག་ལེ། ད་ཏེ་ནང་ནེ་དེ་རིང་ཏེ་ནེ་ང་ཏང་ཐུག་ཁུག་པ་ལྔ་ཟེར་ཁན་ཅིག་ཡོད་ཀྱག་ལེ། ད་ཁུག་པ་ལྔ། ཁུག་པ་ལྔ་ཏེ་ནེ་འི་ཟུག་ག་ང་ཏང་ཐིམ་ཚུལ་བོ་ཏེ་ནེ་ཁུག་པ་རེ་རེ་ཡེ་ཤེས་རེ་རེ་ང་ཏང་འཁྲུངས་ས་མཛད་དེ་ཀྱག་པ། འོ་ད་ཏེ་ཡང་ནེ་ཏེ་ནེ་ང་ཏང་ད་ཅི་ཟེར་ཟེར་ན་འོ་ད་ང་ཏང་དག་ས་ཏེ་ནེ་ལྔ་འདི་ཕྲ་བའི་རྣམ་ཤེས་ཡོང་རོགས་པ་མཇུག་མ་ལེ། མཇུག་མའི་ཀ་ཏེ་ནེ་ང་ཏང་རླུང་གི་ཁམས་རྣམ་པར་ཤེས་པའི་ཁམས་ཟེར་ན་ཐིམ་ས་ནོག་པ་ལེ། རྣམ་ཤེས་སི་ཕུང་པོ་ཉམས་སེ་དུས་ལ་ཏེ་ནེ་རྣམ་ཤེས་པོ་ཏེ་ནེ་ང་ཏང་ཀ་རུ་ཐིམ་མེད་ཀྱག་ཟེར་ན་ནམ་མཁའ་ཐིམ་སེ་ཀྱག་པ་ལེ། ནམ་མཁའ་ཐིམ་མེད་དུས་སུ་ཏེ་ནེ་ཅི་ཡོད་ཀྱག་ཟེར་ན་པ་ཕྲ་བའི་རྣམ་ཤེས་ཨིན་ཟེར་འདུག་བ། ད་ཏེ་ཟེར་ན་མ་ཕྲ་མོ་ལེ་མ་ནེ་ཧ་ལེ་པ་ཁོ་རང་མ་ནེ་ཁོ་རང་མ་ཞིབ་ཞིབ་ཕྲ་མོ་ང་ཏང་མ་ནེ་ཧ་མི་གོ་ཅེས་སི་ཏེ་ཟུག་རྣམ་ཤེས་ཕྲ་མོ་ཡོད་ཀྱག་ཟེར་ནོག། ཏེ་རྣམ་ཤེས་ཕྲ་མོ་བོ་ཨ་ལ་ལེ། ཏེ་ནེ་ནམ་མཁའ་ལ་ཐིམ་སེ་དུས་ལ་ང་ཏང་ཏེ་ནེ་ད་རེ་ངས་ཞུ་བ་མེད་ར་ལེ་རླུང་ལྔའི་ནང་ནེ་ད་རེ་ཏེ་ནེ་སྐལ་པ་ལས་ཀྱི་རླུང་ཞུ་ཁན་བོ་ཏེ་ནེ་ཕི་ལོག་ག་བིང་ང་ནོག་མོལ་ཏེ་ནོག། ད་ཏེ་དུས་སུ་ལེ་ལ་མཇུག་མ་བའི་ཀ། འོ་ཏེ་སྐལ་པའི་ཏེ་ནེ་ལས་ཀྱི་རླུང་པོ་ཕི་ལོག་ག་བིང་ངེ་ཏུས་ལ་འོ་ད་ཏེ་ནེ་རྣམ་ཤེས་ཕྲ་མོ་བོ་ང་ཏང་རྣམ་ཤེས་ཕྲ་མོ་བོ་ཏེ་ནེ་ནམ་མཁའི་ནང་ཐིམ་ས་ནོག་མོལ་ཏེ་ནོག་ད་ལེ། འོ་ད་ཏེའི་སྐབས་སུ་ཏེ་ནེ་ང་ཏང་དབུགས་ཐེངས་ཟེར་ནོག་ད་ལེ། ད་དབུགས་པོ་བིང་ཅེས་སི་ཏེ་ནེ་ཐ་མ་ཨིན་མོལ་ལ་ནོག་ད་ལེ། འོ་ཏེ་དབུགས་པོ་ང་ཏིའི་གཟུགས་པོའི་ནང་ནེ་བིང་ཅེས་སི་ཐ་མ་ས་ཆུ་ཡ་ཐིམ་ཆུ་མེ་ཡ་ཐིམ་མེ་རླུང་ང་ཐིམ་རླུང་ནམ་མཁའ་ས་ཆུ་མེ་རླུང་རླུང་ནམ་མཁའ་ཐིམ་སི་ཏུས་སུ་འོ་ཏེ་རྣམ་ཤེས་ཕྲ་མོ་བོ་ཏེ་ནེ་ད་ཅི་ད་དབུགས་ཐེངས་ཐ་མ་ཨིན་ཀྱག་ག་ལ་ལེ། དབུགས་ཐེངས་ཐ་མ་ཐ་མ་ཨིན་ཀྱག་དབུགས་བིང་ཅེས་སི། འོ་ཏེ་ཏེ་ནེ་ལྔ་པོ་ཏེ་ནེ་ང་ཏང་ཡང་འོ་ཏེ་ལྔ་པོ་འོ་ཏེ་མཇུག་མའི་དབུགས་ཐེངས་པོའང་ཡང་ང་ཏང་ནང་ཁུག་ག་ནན་ཅེས་དང་ཕི་ལོག་ག་ནན་ཅེས་ཙོགས་སི་ཚིར་ཀ་ཙོགས་པོ་ལྔ་ཡོང་ངད་ཀྱག་ལེ། དཔེར་ན་ཧ་ལ་ནང་དུ་ང་ཏང་དབུགས་པོ་ནང་ཁུག་ག་ང་ཏང་འཐེན་ན་ཅིག་ནང་ཧ་ལ་ད་ཏེ་བོ་དབུགས་ཆག་པའི་སྒོ་ནེ་ན་ཏེ་ནེ་ང་ཏང་དབུགས་རྔུབ་མོལ་ཏེ་ཡོང་ཅེས་ན་དབུགས་རྔུབ་དང་དབུགས་འབྱུང་ཟེར་ཏེ་ལེ། དབུགས་རྔུབ་འབྱུང་། ནང་ཁུག་ག་འཐེན་ཕི་ལོག་ག་ཕིང་ཅེས་སི་བར་བེ་ན་ང་ཏང་གྲོངས་ཆ་ནོག་མོལ་ལ་ནོག། ད་འོ་ཏེ་ཨི་ཟུག་ག་ང་ཏང་ཅི་ག་ཆ་ན་འོ་ཏེ་མཇུག་མའི་དབུགས་པོ་ང་ཏང་ནང་ཁུག་ག་ནན་ནི་ཏུས་ལ་ཏེ་ནེ་ང་ཏང་ཨ་བ་ཅིག་བིང་ཨི་བ་ཅིག་བིང་ཁུག་ཟེར་ནོག་ལེ། ཨི་ཀ་ནེ་ཁ་ཏང་ང་ཏང་ཨ་ནེ་ཅིག་ང་ཏང་ནང་ཁུག་ནེ་ཕི་ལོག་ག་ཅབ་ཅ་ཅིག་ནང་ཡང་ཨ་བ་ཕྱོགས་ནེ་ཟེར་ཏེ་ང་ཏང་ཡང་ནང་ཁུག་ག་ནན་ན་ཅིག་ནང་འོ་ཏེ་འོན་ལ་ཏེ་ནེ་ཁུག་པ་ཟེར་ནོག་ད་ང་ཏང་ལེ། ཁུག་པ་ཟེར་ཅེས་དོན་དག་པོ་ཀྱོག་ཙོགས་པོ་ཟེར་ཏེ་ནོག་ལེ། ང་ཏི་ནང་ལོག་ག་ཅིག་ནན་ཏེ་ནང་ཡང་ཕི་ལོག་ག་ཅིག་ཕིང་ཡ་ཅིག་ནང་ཏེ་བོ་ཁུག་པ་ཅིག་ཟེར་ཏེ་འོ་ཏེ་ཁུག་པ་ལྔ་ཞུ་ནོག་ཧ་ལ་ལེ། འོ་ད་འོ་ཏེ་ཁུག་པ་ལྔ་ཞུ་ཅེས་དོན་དག་པོ་དབུགས་པོ་ཧ་ལ་ལེ། དབུགས་ང་ཏང་དག་ས་ན་ཏེ་ནེ་ང་ཏང་དབུགས་ནན་ནི་སྐབས་ནང་ཕི་ལོག་ག་ཕིང་ངི་སྐབས་སི་གཞུང་བོ་ཏེ་ནེ་ང་ཏང་དབུགས་འབྱུང་རྔུབ་ཟེར་ཏེ་ཧ་ལ་འབྱུང་རྔུབ། འབྱུང་རྔུབ་ཟེར་ཏེ་འབྱུང་རྔུབ་ནང་དུ་འབྱུང་རྔུབ་ཟེར་ཏེ་ཧ་ལ་ལེ། འོ་ཏེ་ཏུས་སུ་ཏེ་ནེ་དག་ས་ང་ཏང་དབུགས་ད་ཕི་ལོག་ག་སོང་སྟེ་ནང་ང་ཅབ་འཐེན་ན་ཅིག་དང་ཏེན་ན་མ་ལ་ཟེར་ནོག་ལེ། ཏེན་ན་མ་ལ་ཏེ་ནེ་ད་མཇུག་མའི་ཐ་མའི་ཨིན་ནོག་ཧེ་ལེ། ད་ཆ་ཐ་མའི་དབུགས་ཐེངས་པོ། ཏེ་ཟ་ནེ་ཏེ་ནེ་ང་ཏང་ཡེ་ཤེས་ལྔ་དང་ཞིང་ཁམས་ལྔ་རྒྱལ་བ་རིགས་ལྔ་ཞུ་ཁན་བོ་ཡུད་ཙམ་རེ། པད་ཐ་ལེམ་ཅོ་སེ་ཀེན་ཌ་རེ་ཡང་མ་ནེ་སེ་གོལ་ཅིག་གི་ཕི་ཡ་ཐ་ལེམ་ཅོ་མཇལ་ལེད་མོལ་འདུག་ག་ལེ། ད་ཏེ་བོ་བདེན་པའི་མ་ནེ་འོ་ཏེ་ཅི་ཨིན་ཀྱག་ཟེར་ན་དག་ས་ང་ཏང་ཕུང་པོ་ལྔའི་རང་བཞིན་ལ་ཏེ་ནེ་རྒྱལ་བ་རིགས་ལྔའི་ངོར་སངས་རྒྱས་ཤེས་དང་ཁམས་ལྔའི་རང་བཞིན་ལ་ཏེ་ནེ་ལྷ་མོ་ལྔའི་ངོར་ཡ་ཡུམ་ལྔའི་ངོར་རྒྱལ་བའི་ཡུམ་ལྔའི་ངོར་ཏེ་ནེ་ང་ཏང་དག་ས་ས་ཆུ་མེ་རླུང་ཏེ་ནེ་འབྱུང་བ་ལྔ་འབྱུང་བ་ལྔའི་རང་བཞིན་ལ་ང་ཏང་ཨིན་ཁན་བོ་བཞག་སྟེ་ཏེ་བོའི་རང་བཞིན་བོ་རྣམ་པར་དག་ཆ་ན་ཏེ་བོ་ཨིན་མོལ་ནོག། ཕུང་པོ་ལྔའི་རང་བཞིན་བོ་རྣམ་པར་དག་ན་རྒྱལ་བ་ལྔ་དང་ཏེ་ནེ་ཁམས་ལྔའི་རང་བཞིན་བོ་རྣམ་པར་དག་ཆ་ན་ཏེ་ནེ་ང་ཏང་ཡུམ་ལྔ་བོ་ང་ཏང་ཏེ་ཟུག་ག་སྒྲུབ་ཅེས་ཡོད་ཀྱག། འོ་ད་ཏེ་ནང་ཉམ་པོ་ཞིང་ཁམས་ལྔ་ཡོད་ཀྱག། ད་ཞིང་ཁམས་ཟེར་ན་རྒྱལ་བ་རེ་རེ་ཞིང་ཁམས་རེ་རེ་ཡོད་ཀྱག་ལེ། འོ་ཏེ་ཞིང་ཁམས་ལྔ་སྒྲུབ་ཚུལ་བོ་ཏེ་ནེ་རྒྱལ་བ་དག་ས་ང་ཏང་འོ་ཏེ་ཐ་མའི་ཐ་མའི་དབུགས་ཐེངས་པོའི་ཀ་ང་ཏང་ད་དབུགས་ཐེངས་དང་པོའི་ཀ་ཏེ་ནེ་ང་ཏང་ཡེ་ཤེས་ལྔའི་ནང་ནེ་ཅིག་ཡེ་ཤེས་ལྔ་དང་ཏེ་ནེ་ང་ཏང་ཞིང་ཁམས་ལྔ་དང་ཏེ་ནེ་རྒྱལ་བ་རིགས་ལྔ་ཙོགས་པོ་ཡུད་ཙམ་རེ་སེ་ཀེན་རེ་རེ་སེ་གོལ་རེ་རེ་ང་ཏང་ཐེ་པོ་ཏག་ཟེར་ཅིག་ན་འོ་དུ་ཏེ་ཐ་ལམ་ཅན་མངོན་སུམ་མ་མཇལ་ལེད་མོལ་འདུག་ཧ་ལ་ལེ། ད་ཏེ་ཀ་ནེ་ང་ཏང་ཅི་ཡོད་ཀྱག་ཟེར་ན་འོ་ད་ཏེ་ཡང་ནེ་ཏེ་ནེ་དང་པོ་དང་པོ་ཁུག་པ་དང་པོ་ཟེར་ནོག་ལེ། ཁུག་པ་དང་པོ་ང་ཏང་དབུགས་པོ་ཕི་ལོག་ག་ཧ་ཟེར་ཅིག་ན་ང་ཏང་ཕི་ལོག་ག་ཕིང་ངི་སྐབས། ཏེ་ནེ་ཡང་དབུགས་པོ་ད་ཡང་ནམ་མཁའི་ནང་ཡང་ཕི་ལོག་ག་བིང་ཆོག་པ་ལེ། ནམ་མཁའ་ཆ་ཆོག་པ། ང་ཏང་དག་ས་དབུགས་ནན་ཟེར་ནའང་དབུགས་ཕི་ལོག་ག་ནན་ནང་ཁོ་ཆ་ཆོག་པོ་ནམ་མཁའི་ནང་ཆ་ནོག་པ་ལེ། ནམ་མཁའི་ཏེ་ནེ་ནམ་མཁའ་ཏེ་ནེ་ང་ཏང་ཏེ་ན་ད་ནམ་མཁའི་ནང་ནེ་ཨིན་བ་ནན་ན་ལ་ང་ཏང་ཅི་ཅོད་ཀྱག་ཟེར་ན་ཆ་ད་ཙོགས་ཆད་ཟེར་ནོག། ད་ཁོ་མཚམས་དབུགས་ནན་ཅེས་ཟེར་ཏེ་ནེ་ང་ཏང་ལྟོས་ཟེར་ནོག་པོ། དག་ས་ང་ཏང་ཅིག་ན་ཅིག་ཐུད་པད་ཁོ་རང་ཡོད་དེ་ནོག་པ་ལེ། ང་ཏང་ཅན་ཟེར་ར་ཙོགས་ལ་ལྟོས་ཆད་ཆད་ཀྱག་ག་ལ་ལེ། ཆད་ཟེར་ཏེ་ཚུར་ཡང་ཨིན་བ་ཧུ་ཟེར་ཏེ་ང་ཏང་ཕི་ལོག་ག་ཅིག་ཕིང་ཡ་ཅིག་ན་ཧ་ཟེར་ཕིང་ཡ་ཅིག་ན་ནང་ཁོ་ཧུ་ཟེར་ཐེབས་ནེ་སྐབས་ལ་ཏེ་ནེ་བར་སྣང་ཚང་མའི་ནང་ང་པད་འོད་མཐིང་ཀ་ཞིག་ཤར་ཅན་ཟེར་འདུག་ག་ལེ། འོད། པད་འོད་མཐིང་ཀ་ཟེར་ན་དག་ས་གནམ་མི་མདོག་གི་འོད་ཅིག་ང་ཏང་ཤར་རེད་མོལ་ལ་ནོག། ཏེ་དུས་སུ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཏེ་ནེ་དབུས་ཕྱོགས། ཏེ་ནེ་དབུས་ཕྱོགས་སྟུག་པོ་བཀོད་པའི་ཞིང་ཁམས་ཞུ་ནོག་ད་ལེ། སྟུག་པོ་བཀོད་པའི་ཞིང་ཁམས་པོ་ཏེ་ནེ་སངས་རྒྱས་རྣམ་པར་སྣང་མཛད་དེ་ཏེ་ནེ་ཞིང་ཁམས་ཨིན་ནོག་ད་ལེ། ཏེ་ནེ་དབུས་ཕྱོགས་སྟུག་པོ་བཀོད་པའི་ཞིང་ཁམས་ནེ་ཏེ་ནེ་སངས་རྒྱས་རྣམ་པར་སྣང་མཛད་ཧ་ལ་ལེ། ཀ་བ་ང་ཏང་དག་ས་ བཻ་རོ་ཅན་ཞུ་ནོག་པ་ལེ། ང་ཏང་དག་ས་ཨལ་ཅི་ནང་པ་ནང་མཛད་སུམ་མདའི་ནང་པ་མང་རྒྱུད་ནང་པ་ནང་མཛད་དེ་བཞུགས་ཏེ་ཡོང་མོ་ར། འོ་དེ་དུས་སུ་དེ་ནི་ང་ཏང་ནང་པ་ནང་མཛད་དེ་སྐུ་མདོག་ཙོགས་པོ་དེ་ནི་དཀར་པོ། ད་ཁོང་ནི་སྐུ་མདོག་པོ་ང་ཏང་ཅི་ཡོད་ཀྱག་ཟེར་ན་མ་དཀར་པོ་ཡོད་ཀྱག་པ་ལེ། དཀར་པོ་དེ་ནི་ང་ཏང་པ་དག་ས་ང་ཏང་ཟེར་ན་མ་ནི་ཁྲ་ལེ་མེ་ཙོགས་ལ་ལེ། ཧ་ལ་ཁྲ་ལེ་མེ་ང་ཏང་ལན་ཅིག་ཤར་ཡོང་ནོག། དེ་དང་མཉམ་པོ་དེ་ནི་ང་ཏང་ཅི་ཡོང་ཀྱག་ཟེར་ན་ཡེ་ཤེས་ལྔའི་ནང་ནས་ང་ཏང་ཆོས་དབྱིངས་ཡེ་ཤེས་ཞུ་མཁན་པོ་ཡོང་ཀྱག་ད་ལེ། ང་ཏང་ཡེ་ཤེས་ལྔའི་ནང་ནས་ཆོས་དབྱིངས་ཡེ་ཤེས། འོ་དེ་ཡོད་ཨ་ཅིག་ན། འོ་དེ་ཟ་ནེ་ང་ཏང་ནང་པ་ནང་ཚ་ཁྲ་ལེམ་ཅོན་སྐུ་མདོག་དཀར་པོ། ཙི་པིག་ཤི་ཕི་མ་པ་འཆར་ཡོང་བ་ཀྱག། འཆར་ཡོང་བ་ཅིག་ན་འོ་ད་དེ་ཟ་ནེ་ང་ཏང་ཡེ་ཤེས་ལྔའི་ནང་ནས་ཡེ་ཤེས་གཅིག་གཅིག་དེ་ནི་ང་ཏང་ཆོས་དབྱིངས་ཡེ་ཤེས་འོ་ཤར་ར་ནོག་མོལ་ཏེ་ནོག་ལེ། དཔེར་ན་ང་ཏང་ཀ་ཟུག་ཤིག་མོལ་ལ་མཛད་དེ་ཡོང་ཅན་དག་ས་ང་ཏང་དཔེར་ན། སེང་ཆེན་ཁྲི་སྟེང་གཏི་མུག་མ་སྤངས་དག་མོལ་ཏེ། དེ་ནི་ང་ཏང་རྣམ་ཤེས་རྣམ་དག་ཆོས་དབྱིངས་ཡེ་ཤེས་ངང་མོལ་ཏེ། དེ་རྣམ་པར་ཤེས་པའི་འོ་དུ་བ་ལེ། རྣམ་ཤེས་རྣམ་དག་ཆོས་དབྱིངས་ཡེ་ཤེས་ངང་། དེ་ནི་དུང་མདོག་ཕྱག་ན་འཁོར་ལོ་དྲིལ་བུ་བསྣམས། ད་དུང་གི་མདོག་ཙོགས། སྐུ་མདོག་དཀར་པོ། ཕྱག་གི་ནང་དེ་ནི་འཁོར་ལོ་དང་དྲིལ་བུ་བསྣམས་ཏེ་ཡོད་ཀྱག། དེ་ནི་སྐུ་མཆོག་རྣམ་སྣང་སྐུ་ལ་ཕྱག་འཚལ་ལོ་མོལ་ཏེ། དེ་ནི་འོ་དོ་དེ་ནི་ད་ང་ཏང་དབུས་ཕྱོགས་ནང་པ་ནང་མཛད་དེ་དེ་ནི་སྐུ་དངོས་སུ་ང་ཏང་མ་ན་ཁོ་རང་སེ་གོལ་ཅིག་གི་ཕི་ཡ་ང་ཏང་འཆར་ཡོང་བ་ཅིག་དང་དེ་དང་མཉམ་པོ་ང་ཏང་ཡེ་ཤེས་ལྔའི་ནང་ནས་ད་ང་ཏང་ཅི་ཡོང་ནོག་ཟེར་ན་ད་ ཕའིབ་ཝིས་ཌམ་ཞུ་ནོག་པ། དེ་ཡང་ནས་དེ་ནི་ང་ཏང་ཆོས་དབྱིངས་ཡེ་ཤེས་ཞུས་ཏེ་དྷརྨ་དྷཱ་ཏུ་ཝིས་ཌམ་ཞུས་ཏེ་དྷརྨ་དྷཱ་ཏུ་ཝིས་ཌམ་ཞུ་མཁན་པོ་ང་ཏང་འཆར་ཡོང་ནོག། ཡུ་ཁུག་པ་དང་པོའི་སྐབས་སུ་ཡིན་ནོག། ཧ་ལ་ལེ་ཁུག་པ་དང་པོའི་ཟ་ནེ་འོ་ད་ཨི་ཟུག་ཤིག་ཤར་ཡོང་ནོག་ཟེར། ད་དེ་སྟེ་ནི་ཡང་ང་ཏང་ཁུག་པ་གཉིས་པ་དང་ཁུག་པ་གསུམ་པ་དང་ཁུག་པ་བཞི་པ་ཁུག་པ་ལྔ་པ་ཡོང་ཆོག་པ་ལེ། ཅི་ཞུ་ན་རྒྱལ་བ་ལྔ་ཡོད་ཀྱག་པ་ལེ། དེ་དུས་སུ་ཡང་དེ་ནི་ང་ཏང་ཁུག་པ་གཉིས་པའི་དུས་སུ་ཡང་དབུགས་པོ་ད་རེ་ནང་ང་ཙ་པིག་ནན་ཏེ་མེད་ད་ལེ། ཡང་ང་ཏང་ཧ་ཟེན་ཅིག་ཧ་ཟེན་ཅིག་ཡང་ཆད་ཀི་ཆད་ཀི་ཅོ་ཅིག་ན་ཡང་ད་ཁུག་པ་གཉིས་པ་འོ་ནོག་ལེ། ཡང་ནང་དུ་ཧུ་ཟེན་འཐེན་པའི་ཚེ་པའི་དུས་ལ་དེ་ནི་སྣང་བ་ཐམས་ཅད་འོད་ང་ཏང་ཀ་ཟུག་ཞིག་ཡོད་ཀྱག་ཟེར་ན་ད་རེ་ཅི་ཞུ་ཆོག་ད་འོད་དཀར་པོ་ཙོགས་ཤིག་ཤར་ཡོད་ཀྱག་ལེ། འོད་དཀར་པོ་ཁྱབ་པ་ཅིག་ན་དེ་ནི་དེ་དུས་སུ་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ན་ལེ་ལེ། ཤར་ཕྱོགས་མངོན་པར་དགའ་བའི་ཞིང་ཁམས་ཡིན་ནོག། ད་ཡང་སངས་རྒྱས་ཤར་གྱི་སངས་རྒྱས་ཀྱི་ཞིང་ཁམས་ཡིན་ནོག། དེ་ནས་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ནས་དེ་ནས་བཅོམ་ལྡན་འདས་རྡོ་རྗེ་སེམས་དཔའ་སྐུ་མདོག་ཧ་ལ་ལེ། སྐུ་མདོག་དེ་ནས་ང་ཏང་མཐིང་ཀ། ཡང་ང་ལ་པད་གནམ་མི་མདོག་ཙོགས་སེ་སྐུ་མདོག་མཐིང་ཀ་མངོན་སུམ་མ་ཧ་ལ་ལེ། པད་ཡང་ཙ་པིག་ཞིག་ང་ཏང་སེ་ཀེན་ཕི་ཅིག་གི་ཕི་མཇལ་ལེད་ཀྱག། མཇལ་ལ་ཅིག་ལ་དེ་དུས་སུ་དེ་ནས་ཡེ་ཤེས་མེ་ལོང་ལྟ་བུའི་ཡེ་ཤེས་ཞུ་མཁན་པོ་ང་ཏང་འཆར་ཡོང་ནོག་ད་ལེ། མེ་ལོང་ལྟ་བུའི་ཡེ་ཤེས་ཞུས་ཏེ། དཔེར་ན་དག་ས་ང་ཏང་གླང་ཆེན་ཁྲི་སྟེང་ཞེ་སྡང་མ་སྤངས་དག་མོལ་ལ་ནོག། དེ་ནས་གཟུགས་ཕུང་རྣམ་དག་མེ་ལོང་ཡེ་ཤེས་ངང་ཡོད་ནོག། དེ་ནས་མཐིང་མདོག་ཕྱག་ན་དེ་ནས་རྡོ་རྗེ་དྲིལ་བུ་བསྣམས། དེ་ནས་ཐུགས་མཆོག་རྡོ་རྗེ་སེམས་ལ་ཕྱག་འཚལ་ལོ་མོལ་ཏེ་ད་ཁུག་པ་གཉིས་པའི་སྐབས་སུ་མཇལ་ལོ། ད་ཁུག་པ་གསུམ་པའི་སྐབས་སུ་ཅི་མཇལ་ལེད་ཀྱག་ཟེར་ན་ཡང་ཁུག་པ་གསུམ་པའི་ཡང་ང་ཏང་དབུགས་པོ་ཡང་ཧ་ལ་ཡང་ད་དབུགས་གསུམ་པ་ནོག་ལ། བཞི་པ་ལྔ་པའི་ཀ་དེ་ནས་མ་ནས་བདེན་པའི་ད་ཕི་ལོག་ག་བིང་ཆ་ནོག་ལ། དེ་ནས་དེ་ཀ་ནས་བ་ང་ཏང་དབུགས་ཨི་ཟུག་ག་ནན་ཉན་ན་མ་ནོག་ད་ལེ། ང་ཏང་ཕི་ལོག་ནང་ལོག་ག་ཟ་ནན་ཉན་ན་མ་ནོག། དེ་ནས་དེ་ཀ་ནས་པ་ཆད་ཐག་ཆོད་དེ་ནོག་ད་ལེ། ཡུ་རྣམ་པར་ཤེས་རྣམ་ཤེས་དེ་ནས་ང་ཏང་ནམ་མཁའི་ནང་ཐིམ་སེ་སྐབས་སེ་ཁུག་པ་ལྔ་པོ་ཡིན་ཀྱག། དེ་ནས་ཁུག་པ་གསུམ་པའི་དུས་སུ་དེ་ནས་ཡང་ང་ཏང་དབུགས་ཡང་ཕི་ལོག་ལ་ཧ་ཟེན་ཁྲུ་གང་ཙམ་ཅིག་ད་ཧ་ལ་ལེ། ཨི་དབུགས་ཧ་ལ་ལེ་ད་ང་ཏང་ཅི་ཟེར་ཁྲུ་གང་ཙོགས་ཤིག་ད་སྔན་མ་རིང་ང་རིང་ང་ཡོད་ཀྱག་པ་ལེ། དེ་ནས་ད་ཨི་ཀ་ནས་ཆུང་ང་ཆུང་ང་ད་ཁྲུ་གང་ཙམ་ཅིག་ནར་སོང་སྟེ་ནང་ཡང་ཚུ་ལོག་སྟེ་ཧུ་ཟེན་ཅིག་ན་ང་ཏང་ཡང་དེ་ཁྲུ་གང་ཙོགས་པོ་ཟོ་ནང་ལོག་ག་ནན་ན་ཅིག་ནང་། དེ་ང་ཏང་ལུས་སི་ནང་ང་ཏང་ནས་ཀ་ནས་དེ་ནས་རྩ་སྟོང་ཕྲག་ད་རེ་72མེད་ད། འོ་དེ་ནང་ང་རྒྱུ་བའི་ཁྲག་རྣམས་ད་རེ་ཀ་རུ་འདུས་སེ་ཟེར་ན་སྙིང་གའི་དེ་ནས་དཀྱིལ་ལས་དེ་ནས་སྲོག་རྩའི་སྲོག་གི་རྩའི་ཀ་དེ་ནས་ཁྲག་ཐིགས་པ་གཅིག་བརྒྱབ་པའི་དུས་སུ་དེ་ནས་ང་ཏང་ཕི་ལོག་གི་ཕྱིའི་རྟགས་ལ་དེ་ནས་ཁ་གདངས་ཧ་ལ་ཁ་གདངས་ཧ་ལ་ཁ་གདངས་ཏེ་དེ་ནས་མིག་ཚང་མ་སྐྱ་ལོག་ལོག་ལོག་ཅོ་ཅིག་ནང་། དེ་ནས་དེ་དུས་སུ་ད་ཁ་བ་གདངས་ཏེ་མིག་ཀུན་སྐྱ་ལོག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 ་ཅོ་ཅིག་ན་དེ་ནས་བར་སྣང་ཐམས་ཅད་འོད་སེར་པོ་ཞིག་འཆར་རེད་མོལ་འདུག་ག་ལེ། པད་ང་ཏང་སེར་ཁོབ་ཁོབ་ཅིག་འཆར་ར་ཅིག་ན་དེ་ནས་ལྷོ་ཕྱོགས་དཔལ་དང་ལྡན་པའི་ཧ་ལ་ལྷོ་ཕྱོགས་དཔལ་དང་ལྡན་པའི་ཞིང་ཁམས་ནས་དེ་ནས་བཅོམ་ལྡན་འདས་རིན་ཆེན་འབྱུང་ལྡན་མངོན་སུམ་མ་ཡང་ པད་ཁོ་རང་ང་ཏང་མ་ནེ་ཁོ་རང་སེ་གོལ་ཅིག་གི་ཕི་ཡ་མ་ནེ་སྐད་ཅིག་ཅིག་མ་ནེ་ཅི་ག་ཅིག་གི་ཕི་ཡ་མཇལ་ལེ་འདུག་འདུག། དེ་དུས་སུ་དེ་ནེ་ང་ཏང་ཡེ་ཤེས་པོ་ཅི་ཆ་རེད་ཀྱག་ཟེར་ན་མཉམ་པ་ཉིད་ཀྱི་ཡེ་ཤེས་ཞུ་མཁན་པོ་ཆ་རེད་ཀྱག་ང་ཏང་དག་ས་ལེ། དཔེར་ན་དེ་ནེ་ང་ཏང་རྟ་མཆོག་ཁྲི་སྟེང་ང་རྒྱལ་མ་སྤངས་དག། ཚོར་བ་རྣམ་དག་མཉམ་ཉིད་ཡེ་ཤེས་ངང་། གསེར་མདོག་ཕྱག་ན་རིན་ཆེན་དྲིལ་བུ་བསྣམས། དེ་ནེ་ཡོན་ཏན་རིན་ཆེན་འབྱུང་ལ་ཕྱག་འཚལ་ལོ་མོལ་ཏེ་ད་གསུམ་པ་ཡིན་ཀྱག། ད་ཁུག་པ་བཞི་པའི་དུས་སུ་ཡང་ང་ཏང་ཕི་ལོག་ག་དེ་ནེ་ཧ་ཟེར་རིན་ཅིག་ན་ད་ད་རེ་འདོམ་པ་གང་ཡོད་ད། ད་མདའ་གང་ཟེར་ནོག་ལེ། མདའ་གང་ཙམ་ཅིག་མདའ་དེ་ཚོ་མདའ་གང་ཙམ་ཅིག་ནར་དབུགས་པོ་དེ་ནེ་ཕི་ལོག་ག་བིང་ཆེད་ཀྱག། ཡང་ལོགས་ཏེ་ཚུར་ནང་ལོག་ག་ཧུ་ཟེར་འཐེན་ནེ་དུས་ལ་དེ་ནེ་ཡང་ཁྲག་ད་རེ་ཁྲག་གི་ཐིགས་པ་ང་ཏང་སྙིང་གི་རྩེ་ཁེ་ཏོ་ཁྲག་གི་ཐིགས་པ་གཅིག་བརྒྱབ་ས། ད་ཨི་ཀ་ང་ཏང་ཁྲག་གི་ཐིགས་པ་གཉིས་སྙིང་ཁར་བརྒྱབ་པའི་དུས་ལ་དེ་ནེ་ང་ཏང་ཕྱིའི་རྟགས་ལ་དེ་ནེ་ང་ཏང་ད་མི་ཀུན་གྲོངས་ཟ་ནེ་དེ་ནེ་མགོ་གུག་ཙམ་ཟེར་ཏེ་མགོ་ཅབ་གུ་ཅན་མོལ་འདུག་ག། མགོ་ཀྱོག་ཅན་གྱི་ནང་སོང་སྟེ་དེ་ནེ་མགྲིན་པ་ཟེར་ནོག། ང་ཏང་ཏུ་ཏུ་ང་ཏང་བྲང་ཆོག་ག་ཨི་ཟོ་ཀྱོག་ཀྱོག་ག་ཡོང་ངད་མོལ་འདུག་ག། ཅབ་བྲང་ཀ་ཅབ་ཨི་ཟོ་ཐུག་གིན་མོལ་འདུག་ག། ད་དེ་དུས་སུ་དེ་ནེ་བར་སྣང་ཐམས་ཅད་དེ་ནེ་འོད་དམར་པོ་ཞིག་གིས་ཁྱབ་སེད་ཀྱག་ལེ། འོད་དམར་པོ་ཞིག་གིས་ཅབ་ཁྱབ་ས་ཅིག་ན་དེ་ནེ་དབུས་ཕྱོགས་ད་དབུས་སི་ཕྱོགས་ནེ་ད་སངས་རྒྱས་ཀྱི་ཞིང་ཁམས་ཅིག་ཡིན་ནོག་པ། དེ་ནེ་དབུས་ཕྱོགས་དབུས་སུ་དེ་ནེ་ང་ཏང་བཅོམ་ལྡན་འདས་སྣང་བ་མཐའ་ཡས་ཧ་ལ་དེ་ཀ་བཅོམ་ལྡན་འདས་སྣང་བ་མཐའ་ཡས་ཀྱི་ཞལ་ཧ་ལ་ད་ང་ཏང་ཀ་རུ་ཡོད་ཀྱག་ཟེར་ན་སྣང་བ་ཐམས་ཅད་དེ་ནེ་ང་ཏང་དག་སེ་དབུས་སུ་དེ་ནེ་བཅོམ་ལྡན་འདས་སྣང་བ་མཐའ་ཡས་ཀྱི་ཞལ་མངོན་སུམ་དུ་མཇལ་ལ་ཅིག་ནང་དེ་ནེ་དེ་དུས་སུ་ང་ཏང་དེ་ནེ་ཅི་ཞོག་ད་བདེ་བ་ཆེན་པོའི་ཞིང་ཁམས་ཞུ་ནོག། བདེ་བ་ཆེན་པོའི་ཞིང་ཁམས་ནེ་ཧ་ལ་ལེ། བདེ་བ་ཆེན་པོའི་ཞིང་ཁམས་ནེ་དེ་ནེ་བཅོམ་ལྡན་འདས་སྣང་བ་མཐའ་ཡས་ཞལ་མངོན་སུམ་དུ་མཇལ་ལ་ཅིག་ནང་དེ་ནེ་ཡེ་ཤེས་ངང་ནེ་དེ་ནེ་སོར་རྟོག་ཡེ་ཤེས་ཞུ་མཁན་པོ་འཆར་ཡོང་བ་ཀྱག་ད་ལེ། སོར་རྟོག་ཡེ་ཤེས། དཔེར་ན་ང་ཏང་རྨ་བྱའི་ཁྲི་སྟེང་འདོད་ཆགས་མ་སྤངས་དག་མོལ་ཅན། འདུ་ཤེས་རྣམ་དག་སོར་རྟོག་ཡེ་ཤེས་ངང་མོལ་ཏེ། དེ་ནེ་ཟངས་སི་མདོག་དམར་པོ་ཧ་ལ་ཕྱག་ན་དེ་ནེ་པདྨ་དང་དྲིལ་བུ་བསྣམས་མཛད་དེ་ཡོད་ཀྱག། ཁོང་དེ་ནེ་གསུང་གི་མཆོག་སྣང་བ་མཐའ་ཡས་ལ་ཕྱག་འཚལ་ལོ་མོལ་ཏེ་ད་ང་ལ། དེ་ནེ་ད་མཇུག་མ་ཡི་ཀ་དེ་ནེ་ཁུག་པ་ལྔ་པའི་དུས་སུ། དེ་ནེ་ཡང་ཧ་ཟེར་ཏེ་འདོམ་གང་ད་ལེ་འདོམ་པ་གང་། གོ་མ་གསུམ་པ་ཡི་ཀ་ང་ཏང་ཁྲུ་གང་། དེ་ནེ་བཞི་པ་ཡི་ཀ་དེ་ནེ་ང་ཏང་མདའ་གང་། དེ་ནེ་ལྔ་པ་ཡི་ཀ་འདོམ་གང་ཟེར་ན་འདོམ་པ་གང་ཟེར་ན་ད་ང་ཏང་སྐམ་པའི་འདོམ་པ་ཡོང་ཙེ་འདོམ་གང་འདོམ་པ་གང་ལྟོ་བང་ཟེར་ཏེ་འདོམ་པ་གང་ཙམ་ཅིག་དེ་ནེ་ཕི་ལོག་ག་སོང་སྟེ་ནང་ཡང་ང་ཏང་ནང་ལོག་པའི་ཀ་ཅི་ཆེད་ཀྱག་ཟེར་ན་ནེ་ནེ་དུས་སུ་དེ་ནེ་ང་ཏང་ཁྲག་ཐིགས་པ་གསུམ་སྙིང་ཁའི་ཀ་བརྒྱབ་ཡོད་ཀྱག། དེ་ནེ་བར་སྣང་དེ་ཅབ་ཁྲག་རྩེ་ཀ་ཅབ་བརྒྱབ་པ་ཅིག་ན་བར་སྣང་ཐམས་ཅད་འོད་ལྗང་ཁུ་ཁྱབ་སེ་ཀྱག་ལེ། བར་སྣང་ཐམས་ཅད་འོད་ལྗང་ཁུ་པ་ད་ང་ཏང་མཐོང་སྣང་ཙོགས་པོ་དུ་ཟུག་ཞིག་ཡོང་བ་ཀྱག་ལེ། ཡོང་བ་ཅིག་ན་དེ་ནེ་བྱང་ཕྱོགས་ལ་རབ་རྫོགས་པའི་ཞིང་ཁམས་ཞུ་ནོག་ལེ། བྱང་ཕྱོགས་ལ་རབ་ཞིང་པའི་ཞིང་ཁམས་མེ་དེ་ནེ་དཀྱིལ་ནེ་དེ་ནེ་བཅོམ་ལྡན་འདས་དོན་ཡོད་གྲུབ་པ་དེ་ནེ་སྐུ་མངོན་སུམ་མ་ང་ཏང་ཡུད་ཙམ་ཅིག་ཡང་ང་ཏང་མཇལ་ལེད་ཀྱག། ཁོང་མཇལ་ལེད་དུས་སུ་དེ་ནེ་ང་ཏང་ཁོང་ངི་དེ་ནེ་ཡེ་ཤེས་སོགས་པོ་ད་བདེན་པའི་དེ་ནེ་སངས་རྒྱས་པའི་ཡེ་ཤེས་པོ་དེ་ནེ་བྱ་གྲུབ་ཡེ་ཤེས་ཞུ་མཁན་པོ་འཆར་ཡོང་བ་ཀྱག་ང་ཏང་ལེ། སྐྱོད་ད་ཅིག་ན་དེ་ནེ་ང་ཏང་དག་ས་ཤང་ཤང་ཁྲི་སྟེང་ཕྲག་དོག་མ་སྤངས་དག་མོལ་ཏེ། དེ་ནེ་འདུ་བྱེད་རྣམ་དག་བྱ་གྲུབ་ཡེ་ཤེས་ངང་། དེ་ནེ་གཡུ་ཐོག་ཕྱག་ན་རྒྱ་གྲམ་དྲིལ་བུ་བསྣམས་ཏེ་ད་ཁོང་དེ་ཕྱག་ག་རྒྱ་གྲམ་དང་དྲིལ་བུ་བསྣམས་ཏེ་ཡོད་ཀྱག། དེ་ནེ་ཁོང་ནེ་དེ་ནེ་སྐུ་གསུང་ཐུགས་ཡོན་ཏན་དེ་ནེ་ཕྲིན་ལས་དོན་ཡོད་གྲུབ་ལ་ཕྱག་འཚལ་ལོ་མོལ་ཏེ་དེ་ནེ་བྱ་གྲུབ་ཡེ་ཤེས་ཙོགས་པོ་འོ་དོན་མོལ་ལོ། ད་དེའི་སྐབས་སུ་དེ་ནེ་ཧུ་ཟེར་ད་ཅིག་ན་དག་ས་བསྐལ་པ་ལས་ཀྱི་རླུང་ཐ་མ་བོ་ནང་ང་འཐེན་ཉན་ན་མེད་ཀྱག་ད་ལེ། ནང་ང་ཐ་ཅབ་འཐེན་ཕི་ལོག་ག་སོང་སྟེ་ནང་ང་ཨི་ཟུ་བ་ཡང་ཁོའི་ངུ་གིན་ས་མེད་ཀྱག་པ། ནང་ང་ཡང་ནན་ནིན་ས་མེད་ཀྱག་པ། དེ་འཐེན་མི་ཤེས་པ་དང་དེ་ནེ་ཨིག་ཨིག་ཟེར་ར་ཅིག་ན་ང་ཏང་དབུགས་པོ་དེ་ནེ་ང་ཏང་འཕྲོགས་ཏེ་ཟེར་ན་ལྐོག་སྟེ་ཟེར་ཕི་ལོག་ག་བིང་སྟེ་དེ་ནེ་ཆད་པ་སང་འོ་ད་དེ་ཀ་ནེ་བ་དེ་ནེ་ང་ཏང་འཇིག་རྟེན་པ་རྣམས་ཀྱིས་དེ་བ་ང་ཏང་ཤི་ཟེར་ཟེར་ཏེ་དེ་ནེ་མིང་བཏགས་ཀྱག་ལེ་ད། ང་ཏང་གྲོངས་ཏེ་ནོག་ཟེར་མཁན་པོ་དེ་ཀ་ནེ་འཇིག་རྟེན་པ་བོ་དེ་བོ་ཟེར་ནོག་ལེ། སྐྱོད་པ་སང་ད་དོན་ལ་ང་ཏང་ད་རེ་རིག་པ་གསལ་ཧ་ལ་དེ་ནེ་རིག་པ་སྟོང་གསལ་འགག་མེད་དེ་སེམས་ད་འོ་ད་ཨི་ཀ་ལེབ་པ་ཅིག་ན་དེ་ནེ་སྟོང་གསལ་འགག་མེད་ཀྱི་སེམས་ཀྱི་རང་བཞིན་ཀ་བོ་དེ་ནེ་སྐྱེ་འཆི་དང་ད་དེ་ཟེར་ད་ཨི་བོ་ན་ད་སྐྱེ་འཆི་དང་བྲལ་བ་བྲལ་ཏེ་ཨིན་ནོག་མོལ་མཁན་པོ་ད། ད་རེ་སྐྱེས་ཟ་ལེ། སྐྱེས་ཏེ་ད་ཤི་ཧ་ལ་ད་དེ་གཉིས་ཀ་ནང་བྲལ་ཏེ་ནོག་མོལ་ཏེ་ནོག། སྐྱེ་འཆི་གཉིས་ཀ་དང་བྲལ་ཏེ་ཨིན་ནོག་བསམ་གོ་ང་ཏང་དེ་ནེ་ང་ཏང་དེ་མཁྱེན་དགོས་ས་ནོག་མོལ་ཏེ་ནོག། ད་ཀློང་གསལ་ཞུ་མཁན་པོའི་ནང་ཅི་གསུངས་ཏེ་ཡོད་ཀྱག། དེ་ན་ལུས་ཀྱི་ཁྲག་བསྡུས་ན། སྲོག་རྩའི་ནང་ན་ཁྲག་ཐིགས་བརྒྱབ། ཁ་དང་མིག་གཉིས་སྐྱ་ལོག་འགྲོ་མོལ་ཏེ། ད་རེ་ངས་སྔན་མ་ཞུ་མཁན་པོའི་ད་རྩ་བ་ཙོགས་པོ་ནོག་ལེ། དབུགས་ནི་ཁྲུ་གང་ཙམ་དུ་ཆད། དེ་ན་ཁྲག་ཐིགས་གཉིས་པ་བརྒྱབ། ཧ་ལ་ལེ། དེ་ནེ་མགོ་གུག་དབུགས་ནི་མདའ་གང་ཆད་མོལ་ཏེ། དེ་ན་ཁྲག་ཐིགས་གསུམ་བརྒྱབ་པ། ཨིག་ཅེས་དབུགས་ནི་འདོམ་གང་ཆད་ལོ། དེ་ན་ཕྱི་དབུགས་ཆད་པ་དང་། རིག་པ་སྙིང་དཀྱིལ་བརྒྱལ་ནས་སྡོད། དེ་ན་ནང་གི་དབུགས་ཆད་ན། ཆོས་ཉིད་ ཆོས་ཉིད་བར་དོ་འཆར་བ་ཡིན་ཟེར་ཏེ་འོ་ད་ཨི་ཀ་ནེ་བ་ཏེ་ནེ་ང་ཏང་ཅི་ཤད་དེ་ཀྱག་ཟེར་ན་ཆོས་ཉིད་བར་དོ་ཞུ་ཁན་བོ་ད་ཨི་ཀ་ནེ་བ་ཤར་ར་མཛད་དེ་ནོག། སྐྱོད་པ་སང་དེ་རིང་ཨི་ཙམ་ཞིག་ཡིན། ཏེ་ནེ་ཡང་ལྷག་ལུས་ང་ཏང་ཐོ་རེ་ཞུ་ཅེས་ཡིན། ཇུ་ལེ།